ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍। ଏ ରାଧେ ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ମାମୁଁ ଗା, ଏ ମୋର କଥା ଶୁନି ଫାଟି ଯିବା ତୋର ଛାତି। ମଲମଲାଇ ଆସୁ କେନ୍ତା? କେନ୍ ଜାଗାରେ କେନ୍ ବ୍ରେକ୍ ମାରସନ୍ ଜାନିଛୁ କି ନି? ଇ ଟେରି କେ କହୁଛେଁ, ଆଜି ବୁଝବା, କାଲକେ ବୁଝବା, କାଲକେ ନାଇଁ ହେଲେ ପରଦିନ କେ ବୁଝବା, କାଁ ବସି, ଆର୍ ଓତରେ କାନ୍ସି। ମାମୁଁ ଗା, ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍। ଏ ରାଧେ ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍। ଏ ରାଧେ ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ମା ପରା ଟେରି କେ ନାଇଁ ରୁଚଉଛେ। କେନ୍ତା କେନ୍ତା ଲୁକ୍ କେନ୍ତା କେନ୍ତା କାମ କରଛନ୍, ଅଚିନ୍ତା ଅଛନ୍। ମାମୁଁ ଗୋ, ଆଗ ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେକେ ପରେ ଗୁଟେ ପତି ଲୋ, ଦିନେକେ ପରେ ଗୁଟେ ପତି। ଇ ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେକେ ପରେ ଗୁଟେ ପତି ଲୋ, ଦିନେକେ ପରେ ଗୁଟେ ପତି। ଦିନକ ଗୁଟେ, ଦିନକ ଗୁଟେ, ଦିନକ ଗୁଟେ, ଦିନକ ଗୁଟେ, ଦିନକ ଗୁଟେ। କିଏ, କିଏ, କିଏ ଲୋ? କିଏ ସେଟା? ଦିନେକେ ଗୁଟେ ପତି ବରଣ କରୁଥିଲା। କିଏ ସେଟା? ହେଲେ ବି ସତୀରେ ଥିଲା। କିଏ ସେଟା ନା କହ? ମୁଇଁ। ତମେ? ହଇ। ଖୁଚି। ଆର୍ ତମେ ଗୁଟାରୁ ଦୁଇଟା ହେଲେ କାଁ ଅସତୀ ହେଇଯିବ? ଆଲୋ ତା ନାମ ନର୍ମଦା ଲୋ, ରାମାୟଣର କଥା। ସତେ। ଇତା ନାମ ନର୍ମଦା ଲୋ, ରାମାୟଣର କଥା। ହଇଲ। ଆର୍ 100 ପତି ବରି ସେ ହେଲା ସତୀ। ଆର୍ 100 ପତି ବରି ସେ ହେଲା ସତୀ ଲୋ ଶୁନ୍, ଏ ରାଧେ ଶୁନ୍, ଏ ବହୁ ଶୁନ୍ ପୁରାଣ ନୀତି। ଯେତେ ପତି କଲେ ନାରୀ ନାଇଁ ଅସତୀ। ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍, ଏ ରାଧେ ଶୁନ୍, ଏ ଟେରି ଶୁନ୍ ପୁରାଣ ନୀତି। ମାମୁଁ, କେତେ କରି ବୁଝାବୁ ଗା? ହେଲେ ସତୀ କେନ୍ଟା, ଅସତୀ କେନ୍ଟା? ଗୁଟେ ନାରୀ 100ଟା ପତି କଲେ କାଣା ଅସତୀ ବୋଲା ଯାଏ? ଅସତୀ ନାଇଁ ବୋଲା ଯାଏ। କେନ୍ତା କରି? ହେଲେ ନାରୀର ଅସତୀ ଗୁଣ କେନ୍ଟା ଜାନିଛ? କେନ୍ଟା ଲୋ? ମାମୁଁ ଗୋ, ଆଗ ସତ୍ କହେଲେ ଟି ସତୀ ଲୋ, ଆର ସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ସତୀ। ସତ୍ କଥା କହେଲେ ସତୀ। ଆର ଅସତ୍ୟ କଥା କହେଲେ ଅସତୀ। ଅସତୀ। ତୁଇ ସଂସାର ଭାସି ଯା, ମରି ଯା, ହଜି ଯା, ଜାଣା ବି କରୁଛୁ କର। ହେଲେ ନିଜର ମୁନୁଷକେ ଇ ବେସାର ଫୁଟା କଥାଟେ ବି ନାଇଁ ଲୁକାବୁ। ଜାଣା କରୁଛୁ ବି କହେବୁ। ତାରପରେ ଯେ ସତୀ ହେବୁ। ଆ ଦେ, କହିଦଉ ତ, ଇ ଗାଁରେ କହିଦଉ ତ, କିଏ କହେବା ଆଜି? ବେସାର ଫୁଟା କଥା ବି ମୋର ଘରେ ତାକେ ଲୁକେ ନାଇଁ ହେତିରେ। ଏ, ଜଣା ପଡୁଛି ଆଜି। ମାମୁଁ ଗୋ, ଆଲୋ ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ନଅ ପଦରୁ ତ ମାମୁଁ ଆଠ ପଦ ମିଛ କହୁଥିବାର ଏ ବହୁ। ଆଲୋ ସତ୍ୟ ଯେ ଭାଷାଇଲେ ସେ ସତୀ ବୋଲାଇ। କହିଲ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଏ ଉଗ୍ରର କଥା ଶୁନି ଛାତି ହାସି କରତି ଲୋ ଶୁନ, ରାଧେ ଶୁନ, ଏ ବହୁ ଶୁନ ପୁରାଣ ନୀତି। ଏ, ପିଲାକେ ବାଉରିଛ? ଚାଲ ଦେଖବ, କଷି କାକେର ମିତାନ୍ତି ଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। ହଏ, ହଏ। କୁଚି କୁଚି କରି ଟଣ୍ଟି ନାଇଁ ଯେ ଖାଇଲେ ହେନ୍ତା କରି। ପିଲାର ଘରକେ ଚାଲ, କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଜମି ବାଡ଼ି ଅଛେ, ଘରରୁ ଭଟାକେ ବାହାର କରେ ନାଇଁ ଦିଏ। ହଗୁଥିବ, ଖାଉଥିବ, ହଗୁଥିବ, ଖାଇଦେବ, ହଗିଦେବ, ଖାଇଦେବ, ଖାଇଦେବ, ହଗିଦେବ। ଆଇଁ, ଆଇଁ, ଆଇଁ। ଲାଟ୍ରିନ୍ ବାଥରୁମ ସୁବିଧା ଅଛେ ବୋଲୁଛେ। ହଁ, ହେନ୍ତା ବୋଲ। ଘରରୁ ଭଟାକେ ବାହାର କରେ ନାଇଁ ଦିଏ। ତମକୁ କାମ କରେ ନାଇଁ ଦିଏ। ନାଇଁ ଗୋ ମାମୁଁ। ଘରେ ନ ହଗବ, ଘରେ ନ ଖାଇବ। ଘରେ ନ ଖାଇବ, ଘରେ ନ ହଗବ। ହେନ ହଗିଦେବ, ହେନେ ଖାଇଦେବ, ହେନ ହଗିଦେବ, ହେନେ ଖାଇଦେବ। ହଏ, ହଏ, ମୁଇଁ ତ କହିନି, ତୁଇ କାଇଁ ଆସ, ଆସ। କାଇଁ ଯିମି, କାଇଁ ଯିମି ସେଟା, କାଇଁ ଯିମି, କାଇଁ ଯିମି? ମରି ଗନି ରେ ମା। କେର ତ, ମୁଇଁ ବି ତ ଭଲ୍ ଭାବେ ଚଲସି। ହେଲେ କାଇଁ ଯେ ଯିମି, ନାଇଁ ହେଇପାରେ, ଆର୍ ତମେ ଫିରି ଯନ। ତମକୁ ଯଦି ସେ ପିଲା ଯଦି ସତେ କହି ପଠେଇଛନ୍ ବଏଲେ, ସେ ପିଲାକେ କହେବ, ସେମାନେ ଯଦି ନିଜେ ଆସବେ ବଏଲେ ତାପରେ ବିଶ୍ୱାସ କରମୁ। ଏ ମାଗୋ। ଦାଁତ ନି ଦେଖାବୁ। ଦତରାଟା ବୋଲବେ। ହେତି ଲାଗି କହେସନ୍, ଆଜିକାଲି ଯେ କୌଣସି କାମ କରବୁ, ଅଦର୍ଜିଆ ନାଇଁ ହେବୁ। ନାଇଁ ଗଲେ ଯେ କାଁ ହେଲା କହି ପଠାଲେ। ଏ, ଆଜକା ଆଇବେ କି କାଲକା? ଆଜକା ଆଇବେ। ରିସେଣ୍ଟଲି କହେବ ଆସବେ। ମା, ରିସେଣ୍ଟଲି ବୋଲେ କାଣା ଗୋ? ଟିକେ ରିସ୍ ହିସାବରେ କହ। ରିସ୍ ହିସାବରେ ନାଇଁ, ରିସେଣ୍ଟଲି ମାନେ ଅତି ଶୀଘ୍ର ଆସବେ। ଓହୋ। ଜଲଦି କରି ପହଞ୍ଚିବେ। ବୋଲେ ରେସ୍ ଆସବେ, 120, 140 ଦେଇ ପଚେଇ କରି। ବିନା ହେଲମେଟ ରେ। ହଁ। ମାମୁଁ, ହେଲମେଟ ପିନ୍ଧଲେ ଉଡ଼େ। ଯାହା ବି ହଉ, କହି ପଠାବାରଟା ହଉଛେ ବଡ଼। ଯାହା ବି ହଉ। ଚାଲ ଯିମା, ଚାଲ। ଆମରଟା ସଫଲ ହେଲା। ହେଲା ଗୋ। ଆଉ ଇଟା ତୁଇ ଯେନ୍ ଦିନୁ ଆସଲୁ, ସେଦିନୁ ସଫଲ ହେଲା ବୋଲି ମୁଇଁ ଜାନି। ନା, ନାହେଲେ ମୁଇଁ ଭରସା ନାଇଁ କରତାଇ। ଚାଲ ଯିମା, ଚାଲ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ। ମୋର ବଲ ସଜନୀ ମାନିଲ ନାଇଁ। ପ୍ରେମ ଶୁଣି ରାଧିକା ନ ଦେଲେ ଉତ୍ତର। ଏହେ! ଆରେ ଗଲା ବାଟେ ତୋତେ ମାରୁ ଟେକର, ଖିଚିବା ବୁଢ଼ା ହୁଡ଼ାର। ଇଟା କଥା ବୋଲି କଥା, ହେଲେ କେଁ ବୋଲୁଛେ ତିନ୍ ଥର ବାଗୁ। ମତେ ମାର ବୋଲି ମାର, ଆର୍ ଲାତ ବୋଲି ଲାତ, ଦେଲେ କେଁ ବୋଲୁଛେ ତିନ୍ ଥର ବାଗୁ। ତତେ ଲାତ ବୋଲି ଲାତ, ଆର୍ ମତେ ଭାତ ବୋଲି ଭାତ, ଦେଲେ କାଁ ବୋଲୁଛେ ମୋର୍ ତିନ୍ ଥର ମାରେ। ତତେ କାଁ ଭାତ ଦେଲେ ଗୋ? କାଁ ଖାଇବୁ ରେ ସେ ଭାତ? ପେଚ୍ କରୁଥା। ହେଟା ପଖାଲଟା ମୁଠେ କେନ୍ତାଟା ତମର ଢୁଲିଆ ଖାଇସି ବଏଲେ। ଯେ ବାସିଟା ମୁଠେ ଦେବ ଗୋ, ପେଟ୍ ଗରମ ହେଇଛନ୍ ବୋଇଲି, ଆର୍ ସେ ଗଅଁତିଆ ଘରକେ ମଗେଇ କନି ହେଟା 3 ଦିନର ବାସି ଭାତ ଦେଇଥିଲେ ତୋତେ। ଗଅଁତିଆ ଘରର ଭାତଟା 3 ଦିନରଟା। ବୁଆ, ଗଅଁତିଆ ଘରେ ବି ବାସି ପଖାଲ ଖାଉଛନ୍। ଖାଇବେ ନାଇଁ, ଜୁନା ପୁନା ଖାଉଛନ୍, ବାସି ତିଆସି ସବ୍ ଖାଇସନ୍ ଇ ଗାଁର ଗଅଁତିଆ ଘର। ଏ ଭଗବାନ, ହେ ବୋଲେ କୁହାଲା। ଶୁନଲୁ, ହେ କୃଷ୍ଣଚନ୍ଦ୍ର ଭଗବାନ କାଁ ବୋଲା, ମୋର୍ ମାଇନା କଥା ହେଇଛେ ରେ ଦୂତୀ। ମୋର୍ ନାଁ ଧରଲେ ଆଇବେ ବୋଲା, ତାର୍ ନାଁ ଧରଦେନି ଯେ ଟର୍ର ଗଲା, ଟିପିଲେ ଯେ ଠିଆ ହେଲା। ଘୋର ଅପମାନ ଗୋ। ମତେ ଦେଲା ଅପମାନ। ଯା ରେ ଜୀବନ, ଯା ରେ ଜୀବନ। ତୁଇ ବଞ୍ଚିଥା ବଡ଼ ଦେଉଲେ, ପାଏନ୍ ଦେବୁ, ମାଗି ଯାଚିକିରି ଖାଏବୁ। ମାଗି ଯାଚିକିରି ମୁଇଁ ଖାଏବି। ହେ କୃଷ୍ଣଚନ୍ଦ୍ର ଭଗବାନ, ଅଟେ ଗୋ ତାଙ୍କର ନାମ, ମୁଇଁ ମରି ଯାଇଥିଲେ ଭାବି ଯାଇଥିତି ମା। ହେ କୃଷ୍ଣଚନ୍ଦ୍ର ଭଗବାନ, ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। ଯା ରେ ଜୀବନ ଯା। କିଏ ହେଲେ ମୋର୍ ଦୁଃଖଟା ବୁଝତା ହେ ଦୂତୀ, କାଁ କରି କାନ୍ଦୁଛୁ ରେ? କାଁ କରି କାନ୍ଦୁଛୁ ବୋଲତା, ମୋର୍ ଘଏତା ଯେନ୍ତା ଇନୁ କେ ମାକେ ବି ହେନ୍ତା। ହେ, ଶୁନ୍ ତ, ଗୁଟେ କାମ କର୍ମା। ଶୁନ୍ କହୁଛେଁ, ଜୀବନ ସାରା ଏଇଟା ତୋର୍ କଥାବାର୍ତ୍ତା ମାନ୍ମି ଆର୍ 2 ପଇସା ଲାଗି କରି ଜୀବନ ସାରା ଏନ୍ତା କାମ ନାଇଁ କରେ ଆର୍ ଜାନଛୁ। ହଁ, ନାଇଁ କରବୁ। ବରଂ ତାର୍ ଘରକେ ଯିମି, ସେ ତାର୍ ଘରକେ ଯିମି, ମାଗି ଯାଚି ପଛେ ଖାଏମି ନା ଗଲୁ ନା। ଇ ଗାଁ ଲୁକେ ସବେ ଦେବେ, ତାର୍ ମାଗି ଯିମା। ଆର୍ ନାଇଁ ଦେଲେ? ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ, ମରି ଯାଇତି ରେ ମା। ଲୁକର୍ ଘଏତା ମାନେ ଅଛନ୍ ଯେ ଧରି ଆନ୍ ବୋଲେ ମାରି ଆନଛନ୍ ଗୋ। ହକ୍ ଧରର୍ ମନୁଷ୍ୟ ହେନି ଯେ, ବାଘ ଧରା ଖାଲି ମାଝିର କୁମାନି। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ। ମୋର୍ ମିତାନ୍ କିଏ ନାଇଁ କରବ ମା, ତମକୁ ଜୁହାର କରୁଛେଁ। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ, ଭିକ୍ଷା ମାଗି ନେବି ପଛେ ଦିନ ଗାମେ ମୁଁ। ଦିକ ଜନମ ଗୋ ମାମୁଁ ଏହି ନିମାନ। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ, ନାଇଁ କରେ ମୁଇଁ କୁଟୁଡ଼ି କାମ ଗୋ ମାମୁଁ। ଦିକ ଜନମ ଗୋ ମାମୁଁ ଏହି ନିମାନ। ଭିକ୍ଷା ମାଗି ନେବି ପଛେ ଦିନ, ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଦିକ ଜନମ ଗୋ ମାମୁଁ ନାରୀ ଜନମ। ଆଗ କାନି ପନ ତମେ ଲାଇ ଗୋ, ଦ୍ୱାରେ ଦ୍ୱାରେ ମାଗିବି ଯାଇ ମୁଇଁ, ଦ୍ୱାରେ ଦ୍ୱାରେ ମାଗିବି ଯାଇ। କାନି ପନ ତମେ ଲାଇ ମା, ଦ୍ୱାରେ ଦ୍ୱାରେ ମାଗିବି ମୁଇଁ ଗୋ, ଦ୍ୱାରେ ଦ୍ୱାରେ ମାଗିବି ଯାଇ। ରେ ଜୀବନ ଯା। ସେ ଜୀବନଟା ସହଜ ନା ଯାଉଛେ। ହେଲେ ଜୀବନକେ ମୋର ଲୁଭ୍ ନାଇଁ ବଲ ତ। ମରି ମୁରା ଗଲେ ଯାଏତି। ହେଲେ କେନ୍ତା ଦୂତୀଟେ ଆଏଲା ଯେ ଦେଖ ତ ରେ। ସେ ସୁଶାନ୍ତ ଘର ବାରସୁଲେ ମଲା ବଲବେ ବଲିକରି। ଏ ସୁଶାନ୍ତକେ ନିନ୍ଦା ହେବା। ଆଜି କୃଷ୍ଣ ଲାଗି ଏତେ ସରି, ଆଜି କୃଷ୍ଣ ଲାଗି ଏତେ ସରି ହେ, ବଂଶୀଧାରୀ ହେ, ବଂଶୀଧାରୀ। କୃଷ୍ଣ ଲାଗି ଜୀବନ ଦେମି ହାରି। କୃଷ୍ଣ ଲାଗି ଜୀବନ ଦେମି ହାରି ହେ। ବଂଶୀଧାରୀ ହେ, ବଂଶୀଧାରୀ। କାଁ ବାଟ୍ କରମି ଗୋ ମାମୁଁ, ଏନ୍ତାଟା। ମୁଇଁ ତ କହେମି ମୋର୍ ଗାଁ ମାରେ ମୋର୍ ମିତାନ୍ କାମ୍ ନାଇଁ କରବ ବଲମି। କହିଛେଁ ଯେ ଯେନ୍ତା ଶୁନିଛନ୍, ଶୁନିଛନ୍, ଆର୍ ଯେନ୍ ମାନେ ଶୁଇଛନ୍, ନାଇଁ ଶୁନି ପାରି ଗୋ, କହିଦେବ ଟିକେ ତୁତିର୍ ଭଲେ। ତୁଇ କାର୍ ଦୁଆର୍କେ ଯିବୁ ଉଠାବୁ, କାର୍ ଦୁଆର୍କେ ଯିବୁ ଉଠାବୁ? ଚାଲ୍ ତ। ଏ କୃଷ୍ଣ ଟିକେ ମତେ ଭେଟେଇ ପାରବୁ? ଖାଲି କେନ୍ତା କେ ନାଇଁ ଟିକେ ଭେଟେଇ ଦେଲୁ ବୋଲେ ଆଜି ତାର୍ 16-12 କରମି। ହଁ, କରମି। ଚାଲ୍ ଯିମା ଚାଲ୍। ତୁଇ ଖାଲି ଏନ୍ତା ଜୀବନ ଗଲା ବେଲକେ ଏନ୍ତା ହେସୁ। ଚାଲ୍, ଚାଲ୍। ଆଗ ଦୂତୀ ପରବେଶ କୃଷ୍ଣ ପାଶର। ଆଗ ଦୂତୀ ପରବେଶ କୃଷ୍ଣ ପାଶର। ହେଲା, ଶୁନୁ, ମୁଇଁ ହେଥି ଲାଗି ମନା କରୁଛେ, ଜୀବନ ସାରା ଏନ୍ତା କାମ ନାଇଁ କରିବୁ, ଜାନିଛୁ? ହଁ, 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 ହଁ। ଆଗ ଇତାର କଥା ସେ ତାର କଥା ଆଗ, ଆର୍ କହି ମୁହେଁ ନି ନିସ୍ତା। ଇ ଲୋକ୍ ଯାହା କଲା ନା ତତେ। ମରି ମୁରା ଗଲା କାଁ କିଏ ଗୁଟେ ବସି ଯେନ୍ କୋନା ଲାଗୁଛେ। ଏ ମା, ନାଇଁ କାନ୍, ନାଇଁ କାନ୍। ଆଗ ଇତାର କଥା ସେ ତାର କଥା ମା, କହି ମୁହେଁ ନି ନିସ୍ତା। ଆର୍ ନାଇଁ କରିବେ ତା କାମ ମନା କଲେ ଉଗ୍ରସେନ। ଏ କେହି ନାଇଁ କରିବେ ତା କାମ ମନା କଲେ ଉଗ୍ରସେନ। ମତେ ଦେଲା ଅପମାନ। ଆର୍ ଗୁଟେ କଥା ମନେ ରଖିଥିବୁ, ସବୁ କାମ ଦୁନିଆରେ ମନୁ ଜୀବନେ, ହଁ। ସବୁ କାମ କରବୁ, ହେଲେ କେନ୍ କେନ୍ କାମ ନାଇଁ କରବୁ ଜାନିଛୁ? କେନ୍ କେନ୍ଟା ଶିଖେଇ ଦେଇଥା। ଆଗ ଅମିନ ଜାମିନ ମଧ୍ୟ ମନା କରିଛନ ଗତି ଗୋ, ସତେ ମନା କରିଛନ ଗତି। ଅମିନ। ଆଗୋ ଦେଖିଣ ଯଶୋଦା ସୁତ, ପୁଛତି କହ୍ନେଇ କି ବୋଇଲେ ରାଇ। ଆଗୋ ପୁଛତି କହ୍ନେଇ କି ବୋଇଲେ ରାଇ। ଦୂତୀ ସହି କହ ଗୋ ମତେ ବୁଝାଇ। ସୟନୀ, କାଇଛି ମୋର୍ ମାଇକି ଦିଅ ଗୋ। ଆଦେ ଧର, ତୁମର ମାଇକେ ଧର, କେନ ଧରବ? ଏ ନିଅ, ଦିଅ। ପହେଲା ପଚରାସନ୍, ଗଲ କି ନାଇଁ ଗଲ, ଯଦି ବି ଗଲ କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ, ଇଟା ପହେଲା ପଚରାସନ୍। ସେ ଅଟା ଧରିକିରି ଆଲାମ ତାମ, ମୋର୍ ମାଇକେ ଦିଅ, ବୋଲେ ଧର ନାଇଁ ବୋଲେ କାଁ କରନୁ? ଜାଗା, ତୁମେ ଗୁଟେ ଜୀବନ ମରା ଲୋକଟେ। ମୁଇଁ କେତେ ଅବସ୍ଥା ହେଇଛି ଜାନିଛୁ? କେତେ ଅବସ୍ଥା? ସେ ଅବସ୍ଥାର କଥା ଛାଡ଼ି ଦିଏ, ତୁମର ମାଇ ନାଇଁ ବୋଇଲେ ପିଲା। କାଁ ବୋଇଲେ ଗୋ? ତମକୁ ବାଉନିଲେ କାଁ ବୋଲିବ? ମତେ ବାଉନିଲେ? କାଁ ବୋଲିବ? କାଁ ବୋଲି ଗୋ? କାଁ? ପିଲାର କଥା କହୁଛୁ, ରଞ୍ଚେଟେ ଅଛେ, ବୁନ୍ଦେଟେ ଅଛେ, ଟିଠେଇ ଗୁଡିଆ, ଅନକା ଗୁଡିଆ, ତାର ନାକ ଖାଲି 13 ପତର ନଙ୍ଗଲ ହେବା ବୋଲା, ତୋର ନାକ ପରେ 13 ପତର ନଙ୍ଗଲ ହେବା। ଯେ ତମେ ସତ୍ କଲ କେଁ? ମୁଇଁ ବଇନି କି ହେ 13 ପତର ନଙ୍ଗଲ ତୋର ଡୁରିରେ ଫାନ୍, ହେଲେ ଚାଲ ବଇନି ଯେ କାଁ ବୋଇଲେ ଜାନିଛ? କାଁ ବୋଇଲେ? ଆଗ କପେସା ବଇଲା ବାରୁତ ଶୀଷ, ଆର୍ କାଉଁସେ ଜାଣିବା ଶୃଙ୍ଗାର ରସ। ଯେ ହେଟା ଏକା ଭୁଲ କଲ। ହେଟା ଏକା ଭୁଲ କଲ। ବେଶୀ ଛୋଟଟା ବେଲେ କେନ୍ତା ଲାଗେ? କାଁ ବୋଇଲେ ଜାନିଛ? ଆଗ ସେ ବଏଲା କୃଷ୍ଣ ମୋର ଭଣଜା। କାଁ ବୋଇଲେ ତମେ? ଆଗ ସେ ବଏଲା କୃଷ୍ଣ ମୋର ଭଣଜା। ତମେ କାଁ ବୋଇଲ? ଆର୍ ମୁଁ ବଇଲି ବସୁଦେବ ତନୟା, ଶୁଣି ହୋଇଲା ମନ। ଆର୍ କିଛି ନାଇଁ କହି। ଆଗ ପଲଉଛ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ହଏ, ହଏ, କାଁ ବୋଲମି ସେ? ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ତାର ମନେ ମନେ ଚାଟ ବୋଲୁଛେ। କାଁ ବୋଲମି କୁହ ତୁମେ? ଓ, ସୁସୁ ବୋଲୁଛେ। ସୁତା ବାଲ। ଓ ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଏ ସୁନା ପିଲା। ଗୋ। ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ନା ଗୋ ବାବୁ, ହେନ୍ତା ବଏଲେ ବଏଲେ ଆର୍ କାଣା ଗୁଟେ ବିଚାର କଲେ, କି କି ଶିଖାଲେ କାଁ ସେ ଶିଖାଇଥିବେ, ଦୂତୀ ଠିକ୍ କହୁଛେ ବୋଲୁଥିବେ ନା ଗୋ। ହଏ, ହଏ, ହଏ। ଯଦି ହେ ପିଲା କହି ପଠେଇଛନ୍, ହେ ପିଲାକେ କହିଦେବ ତ ଆମର୍ ଘରକେ ଆଇବେ ବଏଲେ, ତୁମେ ବନେ ଯିବ ଗୋ ବା। ଆଚ୍ଛା, ମତେ ଆସବା ବଏଲେ? ହଁ, ତୁମେ ଯିବ। ମୁଇଁ ଯିମି। ଦେଖିକରି ଯିବୁ, ପହନିକେ ଯିବୁ, ନାହେଲେ ଲାଲି ଚାହା ପିଇବୁ ନା। ନାଇଁ, ଆଁଖ ମୁଜିକରି ଯିବୁ। ଅଣିଆଟା ଗୁଟେ ଗୋଇଟା। ହଏ ଗୋ, କାହାର କଥା ମାରମି? ତମେ ଜଣେ ଇଆଡ଼େ କହ, ଜଣେ ସିଆଡ଼େ କହୁଛ। ହଏ ଗୋ, ଯିବୁ, ମୁଇଁ ଯାଉଛେଁ। ଆଚ୍ଛା, ଯିବୁ। ଆଗୋ ଦୂତୀ ଚଲିଲେନି ଯଶୋଦା। ରାଧାପୁରେ ହୋ ଦେଖ ଭଗବାନ।